ܒܗܕܝܪܘܬܐ ܕܚܕ ܡܢܝܢܐ ܡܢ ܣܦܪ̈ܐ ܘܡܪ̈ܕܢܐ ܘܝܨܝܦܬܢ̈ܐ ܒܡܪܕܘܬܐ، ܥܒܕ ܠܗܘܢ ܒܝܬ ܘܥܕܐ ܡܪܕܘܬܢܝܐ ܦܬܝܚܐ، ܘܟܢܘܫܬܐ ܡܢܕܝܬܐ ܓܘ ܐܪܒܝܠ ܚܕܐ ܐܝܬܘܬܐ ܡܪܕܘܬܢܝܬܐ. ܘܚܒܫ ܠܗ ܓܪܫ ܕܪܢܐ ܘܕܪܫܐ ܠܟܬܒܐ ܕيوميات معتقل على ذمة التحقيق ܕܟܬܒ ܗܘܐ ܣܡܟܘ ܥܘܡܪ. ܐܗܐ ܦܘܠܚܢܐ ܡܘܚܙܐ ܠܗ ܠܢܣܝܢܐ ܒܪܢܫܝܐ ܥܬܝܪܐ، ܘܡܫܘܠܛܢܐ ܥܒܪܐ ܥܠ ܐܪܝܟܬܐ ܕܕܒܩܐ، ܘܡܕ ܐܬܐ ܠܗ ܒܬܪܗ ܡܢ ܥܘܩܢ̈ܐ ܢܦܫܝ̈ܐ ܘܟܢܘܫܝܝ̈ܐ، ܒܚܕܐ ܡܬܢܝܬܐ ܣܦܪܝܬܐ ܕܡܟܦܫܐ ܒܝܢ ܡܫܛܪܬܐ ܘܒܘܥܕܐ ܐܢܫܝܐ، ܘܦܬܚ ܠܗ ܬܪܥܐ ܕܣܘܘܕܐ ܘܫܩܠܝ ܗܘܐ ܒܘܬ ܨܒܘܬܐ ܕܚܐܪܘܬܐ ܘܫܪܟܐ. ܐܗܐ ܥܒܘܕܘܬܐ ܦܝܫ ܠܗ ܥܒܝܕܬܐ ܓܘ ܛܪܐ ܕܣܢܕܐ ܙܘܥܐ ܡܪܕܘܬܢܝܐ ܘܣܢܕܬܐ ܕܣܘܘܕܐ ܒܢܝܢܐ ܒܝܢ ܟܬܘܒ̈ܐ ܘܩܪ̈ܘܝܐ ܘܝܨܝܦܬܢ̈ܐ ܒܣܦܪܘܬܐ. ܘܟܬܘܒܐ ܣܡܟܘ ܥܘܡܪ ܡܬܘܢܝ ܠܗ ܒܘܬ ܐܝܟܢܝܘܬܐ ܕܕܒܩܬܐ ܕܦܝܫ ܠܗ ܟܬܒܐ، ܘܡܚܘܬܬ ܠܗ ܥܠ ܐܢܢܩܝܘܬܐ ܕܐܡܢܐ ܓܘ ܡܫܛܪܬܐ ܕܥܕܢܬ̈ܐ ܥܣܩ̈ܐ، ܕܟܐ ܥܒܪ ܐܒܝܗܝ ܒܪܢܫܐ ܓܘ ܐܗܐ ܥܠܡܐ ܕܝܠܗ ܡܠܝܐ ܡܢ ܓܘܪ̈ܒܐ ܥܣܩ̈ܐ. ܘܚܬܡ ܠܗ ܐܗܐ ܙܘܝܚܐ ܒܓܪܫ ܕܪܢܐ ܥܠ ܢܘܣܚ̈ܐ ܡܢ ܐܗܐ ܟܬܒܐ ܘܡܕܪܫܢܬܝܗܝ ܩܐ ܗܕܝܪ̈ܐ، ܓܘ ܚܕܐ ܐܝܟܢܝܘܬܐ ܡܢ ܫܩܠܝ ܗܘܐ ܒܘܬ ܐܗܐ ܦܘܠܚܢܐ ܣܦܪܝܐ. ܘܡܚܘܬܬ ܠܗ ܝܗܕܝܪ̈ܐ ܥܠ ܐܢܢܩܝܘܬܐ ܕܐܡܝܢܘܬܐ ܕܗܕܟܐ ܥܒܕܘܬ̈ܐ ܣܦܪܝܐ ܘܡܪܕܘܬܢܝܐ، ܕܟܐ ܡܥܙܙܝ ܠܫܩܠܝ ܗܘܐ ܒܝܢ ܒܪܘܝܐ ܘܩܪܘܝܐ، ܘܡܩܘܝ ܠܓܪܐ ܕܒܝܬ ܘܥܕܐ ܡܪܕܘܬܢܝܐ ܦܬܝܚܐ، ܘܠܟܢܘܫܬܐ ܡܢܕܝܬܐ ܓܘ ܣܢܕܬܐ ܕܣܦܪܘܬܐ ܘܡܪܕܘܬܐ. اليوم مجتمعين حتى نحتفي معا مع الأستاذ سمكو. ܐܕܝܘܡ ܟܦܝܫܐ ܝܘܚ ܩܕ ܡܙܝܚܚ ܥܡ ܡܝܩܪܐ ܣܡܟܘ ܒܦܪܣܬܐ ܚܕܬܐ، ܕܓܘܗ ܡܫܘܠܛܢܐ ܒܗܪܐ ܥܠ ܚܕ ܡܬܚܐ ܕܗܘܐ ܠܗ ܓܘܗ ܥܘܩܢ̈ܐ ܥܠ ܩܘܪ̈ܕܝܐ ܕܣܘܪܝܐ. ܒܥܠܬܐ ܕܗܝܝܘܬܝܗܝ ܐܘܡܬܢܝܬܐ ܟܕ ܗܘܐ ܠܗ ܥܠܝܗܝ ܪܕܘܦܝܐ ܪܢܝܝܐ ܘܡܪܕܘܬܢܝܐ ܘܕܝܡܘܓܪܦܝܐ، ܟܕ ܒܥܝ ܗܘܘ ܡܥܪܒܝ ܗܘܘ ܠܦܢܝܬܐ ܘܡܚܪܒܝ ܐܕܫܢܝܘܬܐ. طبعا أشكر الأستاذة فايزة والجمعية المندائية. ܡܩܪܘܒܐ ܝܘܢ ܩܘܒܠܛܝܒܘܬܐ ܠܡܝܩܪܬܐ ܦܐܝܙܐ ܐܚܡܕ ܘܟܢܘܫܬܐ ܡܢܕܝܬܐ ܘܚܒܪ̈ܢܐ ܕܓܘ ܦܢܝܬܐ ܡܪܕܘܬܢܝܬܐ، ܟܕ ܟܠܝܗܝ ܐܝܬ ܗܘܐ ܠܗܝ ܓܪܐ ܓܘ ܐܗܐ ܪܡܫܐ، ܘܬܘܕܝ ܠܗܕܝܪ̈ܐ ܕܩܡ ܣܢܕܝ ܠܝ، ܘܬܘܕܝ ܠܡܠܦܢ̈ܐ ܕܩܡ ܥܒܕܝ ܠܝ ܦܘܠܚܢܐ ܒܢܝܢܐ، ܟܕ ܐܗܐ ܡܢܕܝ ܩܡ ܝܗܒܠ ܠܝ ܚܕܐ ܙܝܦܬܐ ܩܕ ܦܝܫܢ ܟܬܒܐ. حقيقة هذه الأمسية. ܒܫܪܪܐ ܗܕܟܐ ܚܘܦܛ̈ܐ ܕܦܝܫܝ ܥܒܝܕܐ ܓܘ ܫܘܬܐܣ̈ܐ ܡܪܕܘܬܢܝ̈ܐ ܟܐ ܡܩܪܒܝ ܓܪܐ ܩܐ ܡܪܕܘܬܐ ܓܘ ܟܢܘܫܝܐ، ܘܛܘܦܣܐ ܝܠܗ ܙܘܝܚ̈ܐ ܕܓܪܫ ܕܪܢܐ ܐܘ ܐܡܘܪ̈ܝܐ ܐܘ ܕܘܪ̈ܝܬܐ ܘܫܪܟܐ. ܟܕ ܗܕܟܐ ܚܘܦܛ̈ܐ ܐܝܬ ܠܗܝ ܓܪܐ ܓܠܝܐ ܓܘ ܡܪܕܘܬܐ ܘܓܘ ܐܗܐ ܙܒܢܐ، ܘܗܕܝܪ̈ܐ ܗܠܒܬ ܝܗܒܝ ܬܘܟܠܢܐ ܩܐ ܡܩܪܒܢܐ ܐܘ ܟܬܒܐ، ܩܕ ܦܝܫܝ ܐܡܝܢ̈ܐ ܒܦܘܠܚܢܝܗܝ. الآن أكو هنالك حفل توقيع. ܐܕܝܘܡ ܝܘܚ ܓܘ ܙܘܝܚܐ ܕܓܪܫ ܕܪܢܐ ܕܟܬܒܐ ܕܟܬܘܒܐ ܣܡܟܘ ܥܘܡܪ ܐܠܥܠܝ، ܘܟܬܒܐ ܝܠܗ ܒܫܡܐ ܕيوميات متهم على ذمة التحقيق. ܘܒܫܪܪܐ ܠܐ ܡܨܢ ܡܨܘܬܢ ܒܘܬ ܐܗܐ ܟܬܒܐ ܒܐܪܝܟܬܐ، ܟܕ ܡܩܪܒܬܐ ܕܦܘܠܚܢܐ ܣܢܝܩܬܐ ܝܠܗ ܩܪܝܢܐ ܩܕ ܪܥܝܢܐ ܗܘܝ ܟܐܢ̈ܐ، ܟܕ ܪܥܝܢܐ ܝܗܒܐ ܒܡܠܝܙܬܐ ܒܗܘܝܐ ܓܘܝܗܝ ܡܫܦܪܬܐ ܐܘ ܡܠܝܙܬܐ.